ብራነ ናይ ትግርኛ ዜና። መርሐባ ሓይሳም ወሓይሳት መተቅብለት ተለቪዝዮን ኤረትርያ፣ እግል ዮም ጻብጣሙ ለህሌና በርናምጅ ረቃቀት ዓጽም ወገበይ ዳፍዖቱ ወዳወዮቱ ለኸስስ ቱ። ጋሻይና ምን እስብዳልየት ሐሊበት ዶክተር ምሕረተኣብ የማኔ ቱ። እብ ስሜትኩም ዲብ ነሐምዶ ዲባ በርናምጅና እግል ንእቴ ቱ። ተለፎናት ክምሰል ሀብናሄ እንደ አተሰልኩም እግል ትሻርኮ ሰእየትና ዐባይ ታ። ምሴት ስዒደት። ዶክተር ምሕረተኣብ ሰናይ ደሓን መጸካ። ሰናይ ደሓን ጸንሐው። ዮም ክማ ጻብጣሙ ለህሌና ርእስ ረቃቀት ናይ ዓጽም ለኸስስ ቱ። ቀደም ዲብላ ርእስ አው ዲብ ረቃቀት ዓጽም ሚ ቱ ነአተ፣ እብ ዓመት ዓጽም ሚ ቱ ወቃዩ ወከፎ ክውን ቱ? ክም መእተይ እግል ተሀበና። ዓጽም እንደ ንብል ምን ምህም ክፋል ናይ ገሮብ ናይ ወድ ሚን ኣድም ቱ፣ ምን ስርዓት ናይ ሃይከል ማለት ቱ። ዲብ ኦሮት ለአክለ ወድ ሚን ኣድም 206 ለገብእ ዓጽም ሀላ። ለዓጽም ብዙሕ መንፈዓት ብቱ። ተምነ መንፈዓት ናይ ዓጽም ለሸክል ናይ ወድ ሚን ኣድም እሊ ንርኢ ለሌና ሸክል ናይ ወድ ሚን ኣድም እምበር ዓጽም ልግበኦ ኢቀድራን፣ እግልሚ ለሸክል ብዓጽም ቱ ለትካወነ። ካልእ ካልኣይ መንፈዓት ናይ ዓጽም ሄኒ ዳፍዖት እግለ ምህም ለገብአ ክፋል ናይ ገሮብና ከለ ሐንገል፣ ልብ፣ ሳምቡእ፣ ከላዊ፣ ካልእ ሄኒ ክም እንደ ኩነ ነእምሩ ሐረከት ወድ ሚን ኣድም ዲብ አይ ዮምየት መንበሮ ናዩ ልትሐረክ ብቱ። እምበር ዓጽም ሄኒ ለሐረከት ናይ ወድ ሚን ኣድም ልግበእ ወቀድራኒ ማለት። ካልእማ ንእሽ ንእሽ መንፈዓት ህለ እግሉ። ኦሮት ምኑ አዘ ናይ ሴልስ ወይ ዋህዮታት ናይ ደም ዲብ አንጎዕ ዲብ ናይ ዓጽም ቶም ለልሸቀው። ክምሰልሁታት ከማን ናይ ሆርሞን ወካልእ ኬሚካላት ከማን ዲቡ ቱ ለልሸቀ ማለት። ተማም፣ ለመንፈዓቱ ሐቆ እት ሕጭር እንዳበልከ ሸርሐከ ግና፣ ረቃቀት ዓጽም ዲባ እግዳ ርእስና ግን ንምጻእ፣ ረቃቀት ዓጽም እንብል ዲብ ህሌና ሚ በህለትና ቱ? እዚ ዲብ ቀደም ዲብ ረቃቀት ዓጽም ምትሀጋይና፣ ዓጽም እብ ሚ ለትካወና ቱ? አዜ ዓጽም ክልኤ እሊ ቡ ለትካወና ቱ። ኦሮት ለኦርጋኒክ ለንብሉ፣ ለሴልስ ወደም ወእግሉ ለመስል፣ ያኒ ኦርጋኒክ ለንብሉ። ካልኣይ ሄኒ ሕያይ በህለት። ሕያይ ማለት ኢንኦርጋኒክ ለንብሉ ሄኒ፣ ያኒ ሚነራልስ፣ ካልሽዩም፣ ፎስፎረስ ብሎም ክልኢቶም ለትካወና ቱ። አዘ እሎም ክልኢቶም ነናዮም እሊ ለህዩቡ፣ ለሕያይ ወይ ለሴልስ፣ ለኦርጋኒክ ከም ልትመጠጥ ወድዩ እግለ ዓጽም፣ ለኢንኦርጋኒክ ወይ ለኬሚካል ከረ ፎስፎረስ ወካልሽዩም ሄኒ ከም ትሩድ ገብእ ወድዩ ለዓጽም፣ ያኒ ከም ሪጂዲቲ ንብሎ ለተራደት። እዘ ክልኢቶም እሎም እግል ዓጽም ብሎሂ ለኢላስቲሲቲ ለንብሉ ወይ ከም ለልትመጠጥ ወድዩ፣ ብሎ ሄኒ ከም ትሩድ ወድዩ። እሎም ክልኢቶም እንዳ ተሓበረው ዘ እግለ ዓጽም እብ ቀሊል ክም ኢልሰበር። እግልሚ ዓጽም ንትሐረክ እቡ ንብል ሌና፣ መዳፍዖት፣ ግንንጠር እቡ ቱ፣ ግንትሐረክ እቡ ቱ። አዘ እትሊ ለህላ ተክዊን ወይ ዲበ አሸቃቅያ ናይ ዓጽም ሐቆ ገለ ነቃሰት ሀላቱ እታ ረቃቅት ዓጽም ለንብሉ ንመጽእ። ረቃቅት ዓጽም እንደ ንብል እብ ሐጪር ገበይ፣ ዓጽምከ እብ ቀሊል እግል ልሰበር ሐቆ ህለ ማለት። ያኒ ለዓጽም እንደ ተተሐረክ እቡ ሐረከት ዲቡ እግል ልሰበር አለቡኒ። ወይ ንእሽ ሐረከት እንደ ወዴካ ወይ ንእሽ ቶቲት እንደ ነጠርካ ሐቆ ለዓጽምከ እብ ቀሊል ልሰበር ሀላ፣ እግል ልሰበር ለይልገብኡ እንደ ሀላ፣ ልሰበር ሐቆ ሀላ፣ እሊ ቱ ለረቃቀት ዓጽም ወይ ለዓጽምከ ረቀቅ ሀላ ንብል ማለት። ወላ ውድቀት ቀላልማ እግል ለውድቀት ቀላል ውድቀት፣ እግል ስብረት ለይትገብእ ውድቀት እቡ ሐቆ ልሰበር ሀለ ማለት። ለዓጭም እሊ ረቀክ ሀላ። ረቀክ ሀላ፣ አኑ። ተማም። እዚ እግል ተአምረ ትቀድር አሻይር በቱ ኦሮ ነፈር ዓጽሚ ረቂቅ ሀላ፣ እግል ልሰበር ቀድር እንደ ቤላ፣ እግል ልፍራህ ለአስትህሎ ዲቡ አሻይር ብእቱ? እሊ ተዘ እግልሚ ረቃቀት ዓጽም እንደ ንብል፣ አስክ ለስብረ ይሳደፋ ግን ነአምሩ ይንቀድርኒ። አዘ፣ ሐቆ ሰበረ ለናይ ስብረ አሻይር ሀላ። ወጃዕ ልግባእ ወመሸንካይ ምና ጠቢዐ ናዩ። ላኪን ሐቆ አስክ ይሰበረ ሰበት ኢነአምሩ እትሊ ቱ ምህም ለወዲ እግል ለአርእስ ናይ ዮም ማለት። እግልሚ አልአዳም፣ እብ ለመድ ዓጽምየ ረቂቅ ቱ ገለ ገለ ልብል ወይ ረቃቀት ሀላ ዓጽምየ ገለ፣ ላኪን አስክ ዲብ ሐኪም እንደ ጌስከ እንደ ትርኤከ ረቃቀት ዓጭም ብከ ይትበሀልከ፣ ዓጭምየ ረቂቅ ቱ ግትበል ይትቀድርኒ፣ ወግትአምሩም ከማን ይትቀድርኒ። አዘ ክም ሰበራት ለተአምር ማለት። እዘ እግል እሊ ረቃቀት ዓጽም ቅልዓም ላቶም ጀሃት መን ቶም? እብ ሚ መጽእ ለረቃቀት ዓጽም? እዘ ለሰበብ ናዩ ዲ ረቃቀት ዓጽም እንደ ንብል፣ ዕምር ሀላ ለዐበ ሰበብ። ምን አድም ለዕምር እንደ ወስክ ሐቆ ጌሳ ምን ለዐል 50፣ 55፣ 60 ትል ሐቆ በጽሐ፣ ዲብ ረቃቀት ዓጽም ሳድፉ ወአጊድ ቀሊል ወደ እግል ልሰበር ቀድር ማለት ቱ። ለዓጽም እንደ ረቅቅ ገይስ። እንደ ረቅቅ ገይስ፣ አያ። ካሊእ መሀላ፣ ስጃረት። ብዙሕ ዲብ ምዕል ሙምክን ምን ለዐል ሐምስ፣ ስስ፣ 10 ባኮ ናይ ስጃይር ለልትነፈዕ ነፈር ለዓጽሙ እንደ ረቅቅ ገይስ ወይ ረቃቀት ዓጽም ሳድፉ። ካልእ እሊ ተነብክ ማለት ተነብክ፣ ትንባክ ማለት ትንባክ። ክልኢቱ ሐቴት አያ። ስጃይር ልግበእ ወላ ትንባክ። ኩሉ ሐቴቱ ኒኮቲን ሰበት ቀለ ናዩ እሊ። ካልእ መሀላ፣ ኸምረት፣ አልኮል። ብዙሕ አልኮል ወይ ኸምረት ለልትነፈዕ ነፈር እግል ረቃቀት ዓጽም ሰበብ ገብእ። ካልእ እብ ሐኪም ለልትአዘዞ ደዋታት ህለው፣ ያኒ እግል ረቃቀት ዓጽም ብዙሕ እግል ረዪም ወቅት ሐቆ ትነፈዕነ ቦም፣ እግል ዓጽምነ ረቃቀት ነምጸው ወበአጊድ ክም ንሰበር ለወዱ። ካልእ ጄኔቲክ ለንብል ሀላ፣ ያኒ እብ ክልቀት እብ ክልቀት ለአዳም ብረቂቅ ገብእ ለዓጭም ናዩ። ምን አሳሱ፣ ምን አሳሱ፣ አያ። ለቦን ደንሲቲ ለንብሉ ወይ ለቦን ማስ ለንብሉ ሑድ ገብእ ረቃቀት ናይ ዓጭም ለብቱ ነፈር ሀላ። ጠቢዕየን ማለት ክልቀቱ። ካልእ ሕማማት ከማን ሀላ። ብዙሕ ዓይነት ሕማማት እግል ረቃቀት ዓጭም ለለመጽእ፣ ከምሰል ሕማማት ናይ ከብድ፣ ናይ አምዒት ሕማማት፣ ምስሉ ለጻበጠ ናይ ሆርሞን ሕማማት፣ ምስል ብጥረት ናይ ፔሪየድ ወይ ሔግ ከማን ለመጽእ ረቃቀት ሀላ። እሊ ምስል ዕምር ግና ጻብጥ እንቀድር፣ ከምሰል ልመስል አስባብ ናይ ረቃቀት ዓጭም። ረቃቀት ዓጽም አዜ እግለ ገብአ ምን ዲብ ዕምር ዕቢነ ለሀላ እግል ለአድምዕ ቀድር። ምኑ ዲበ ህዬ ዲብ አንሳት ወዲብ ተብዕን ፈርግ በቱ? አዜ ዲብ ክልኢቶም ህል ሳድፍ። ለበዝሐ ዲብ አንሳቱ ጠብዓን። ላኪን ዲብ ምስል ዕምር ንበል፣ ምስል ሕማም ንበል፣ ዲብ አንሳት፣ ዲብ ውላድ ተብዕን ሀላ ወዲብ አንሳት ሀላ፣ ዲብ ኩሉ ሀላ። ላኪን ዲብ ዝያደ ዲብ አንሳት ልትረአ ማለት። ዲብ አንሳት፣ እግልሚ ተ ዝያድ ዲብ አንሳት ለንርእዩ? ለንርእዩ፣ ሐቴ፣ ክምሰለ ለቤልናሁ ምስል ናይ ሆርሞን ለትጻበቀ፣ ምስል ብጥረት ናይ ናይ ለሔግ። ናይ ለሔግ ብጥረት፣ እሊ ኢስትሮጅን ለንብሉ ሆርሞን ሐቆ ህቱ ሰበት ለናዩ፣ እሊ በጥር ለናዩ፣ ለሽቁል ናዩ። ሽቁል ናዩ ሰበት በጥር፣ ወህቱ ዲብ ኦሮት ምነ መንፈዐት ናዩ እግለ ዓጭምና ለለተርድ ሜካኒዝም ዲቡ ቱ ለሳዕድ። ሰበት እሊ ዝያደ ዲብ ወላድ አንሳት ንርእዩ ማለት። ላኪን ለዕምር እንደ ወሰክ እንደ ገይስ ምን ዕምር ወ70 ወለዐል ዳርገ ዲብ ክልኢቶም ሐቴ ቱ ግንበሎ እንቀድር ለሳድፍ። ተማም፣ እንትሻሩ ህይ አክልአይት፣ ልሙድ ቱ ረቃቀት ናይ ዓጽም ዲብ እድንያ ወላ ዲብ ዐድና? ዲብ ዐድና ልሙድ ቱ ወላ ዲብ እድንያ ልሙድ ቱ? እግልሚ ዲብ ሰነውያን፣ ያኒ፣ 9 ሚልዮን ነፈር እብ ረቃቀት ዓጽም ሳድፎም ወምስሉ ለጻበጠ ስፍሮ ሳድፎም። አዜ 9 ሚልዮን እንደ ንብል ምስ ዲብ ዐድነ እሊ ምን ወድዩመ ሑድ ኢኮን ለድምረት ማለት። ክም ናይ ምሽክለት ናይ ዓፍየት ሸዐብ እግል ንሽርሖ እንቀድር። ማረ፣ አየ፣ እግልሚ ለበዝሐው ምና ናይ ዲብ ሆስፒታልና ዘዲባ ናይ ዓጽም ዲፓርትመንት ወይ ኦርቶፔዲክ ዲፓርትመንት ለመጽኦ ምስል ረቃቀት ዓጽም ለጻበጣ ስብረ ለሳደፈዮም ዐበይቶም። አዜ፣ ያኒ፣ ክል ምዕል ለልትረአ ዮሚ፣ ክል ምዕል ለልትረአ ሓጀት ቱ። ዓጽም እግል ልተረድ ህይ ምን ለአትሐዜ? ኦኬ፣ አዜ ከፎ ዓጽምነ ትሩድ እግል ልግባእ ምግብ ንውደብና እንደ ንብል፣ ሐቴ፣ ዲባ፣ እብ ሚ ለትከወናት ዓጽም እንደ ንብል፣ ዲበ ኢንኦርጋኒክ ለቤልናሁ ኬሚካላት ብቱ፣ ከረ ካልሽዩም ወፎስፎረስ ቤልና። እሎም ኬሚካላት እሎም፣ ክሱሰን ካልሽዩም ወፎስፎረስ ምን ነብራት ለንረክቦም። አዜ ለዲበ ነበሪት ንሕነ ለነስኡ ዝያዳ ጽብጠት ናይ ካልሽዩም ወፎስፎረስ ለብቶም። ከረ ሐሊብ ንበል፣ አክደር ለሕብሩ ሐመሊት፣ ዓሳ፣ ቤጭ፣ እሎም እዚ ዝያዳ ርግኦ ጽብጠት ናይ እሊ ብቶም፣ ናይ ካልሽዩም ወፎስፎረስ ዝያዳ በናና ግርሑ ዲብ ፈዋኪ። አዜ ካልሽዩም ወፎስፎረስ ዝያዳ ለብቱ ሐቆ ነስአከ ዝያዳ ለዓጽምከ እግል ተርድ ቀድር ማለት። ካልእ ክምሰል እሊ እግል ንንስኡ ለንቀድር፣ እግል ትሩድ ዓጭም እግል ሀለ እግልና ሐቆ ገብአ፣ እግል ንትሐረክ ብና። ምን ለሐምቅ ዲብ ዮም ሰር ሰዓት ኦሮት ነፈር ሐረከት ልትሐረክ ብቱ፣ ብዕቁብ ልግባእ፣ ብዐጀለት ልግባእ፣ ንዛም ስፖርት ልግባእ፣ ዲብ ሐረከት እግል ለሀለ ብቱ ለዓጭም፣ እግል ልተርድ ሐቆ ገአ። ዲብ ምዕል ሰር ሰዓት። ዲብ ምዕል ሰር ሰዓት ምን ለሐውት ንብል ለሌና። ከምሰለ ቅድረት ናይ አዳም ፈርግ ለሀለ እሊ ጠቢዒ ቱ። ኣብ ካልእ ሄኒ፣ ሰጀይር ሐቆ ሰተለ ግለብ ትርብቱ ወይ ትንባክ ሐቆ ነስእ ሀላ፣ ኸምረት እሊ ግልብ ጠርብቱ፣ ምስሉ ከማን ቫይታሚን ዲ ለብቶም፣ አዘትል ንሕነ ብዙሕ ኢንትናፋዕ እቡ እምበር ፎርቲፋይድ ፉድስ ለልበሀል ኣሎ። ያኒ ጽብጠት ናይ ቫይታሚን ዲ ለብቱ ለነበሪት ማለት ከማን ናይ አዮዲን ለተሓበረ ዲቡ፣ አያ፣ ከምሰሉ ቫይታሚን ዲ ለተሓበረ ዲቡ፣ ሐቆ ገብአ እሊ ሄኒ ዝያዳ እግል ዓጭም ትሩድ እግል ልግባእ ማለት ለሳዕድ። እዘለ ቪታሚን ዲ ሓበሮት እግል ኩሉ ከስስ፣ መሰለን፣ ሕና ዲብ አርድ ጸሓይ ሰበት ህሌና ላትሐዜን። ኦኬ፣ አዘ ዲብ ጸሓይ ለብተ አርድ ሰበት ህሌና፣ ንሕና ጠቢዐን ምን ጸሓይ ንረክብ ህሌና ለቫይታሚን ዲ። ላኪን እትሎም ረቃቀት ዓጭም ለብቶም አንፋር፣ ከምሰለ ለቤናሁ፣ ምስል ዕምር ዛት ለአዳም ብዙሕ እግል ልትሐረክ ይቀድርኒ፣ ወብዙሕ ምን ቤት ይፈግርኒ። ከምሰል መሳዐደት ቫይታሚን ዲ ለብቱ ነበሪት ወይ ደዋ፣ ምስሉ ከማን ጽብጠት ናይ ካልሽዩም ወፎስፎረስ ለብቱ፣ ሐቆ ከምሰል ተወሳኺ ሀብናሆም ሄኒ ለሔሳት ማለት። አያ። ለምን ጸሓይ ለእንረክበ ሌጠ፣ እግላ ዲብ ደረጀት ረቃቀት ዓጽም ለህለው ብዙሕ አያ፣ ክፋየ እግል ልግበእ ካፊ እግል ልግበእ ይቀድርና፣ አያ። ማለት። አያ። ረቃቀት ዓጽም እግል ዝያድ አንሳት ለአዳምዕ እምበ፣ ዝያድ ለልዳማዕ ክፈል ናይለ ገሮብ ህይ ሀለ፣ እብ ቀሊል ለልሰበር። እብ ቀሊል ለልሰበር አዜ፣ ዓጽም ናይ ዔጻት ሀላ፣ ናይ ሕቀት ዓጽም ሀላ፣ እሊ ሂመረስ ለንብሉ ትልእ ዴና ከማን፣ እሎም ዝያዳ እብ ረቃቀት ዓጭምሲ እሊ እግል ልግብኦ ለቀድሮት ማለት። አጊድ ለልዳምዖ። ለልደምዖ ቶም፣ አጊድ ለልደምዖ፣ አያ። እዚ እግል ሚ እግል ኒደ እንቀድር፣ እግል ንዳፍዕ ምነ እንቀድር? ለመዳፍዖት ከምሰለ ለቤልናሁ ቱ። አልአወል ከምሰል ሀለ እንደ አመርናሁ፣ ቀደም ዲብ ስብሮ ብጽሐትና፣ ዲብ ሐኪም እንደ ጌስነ እግል ንትረአ ብና። እንደ ይሳድፍ ለረቃቀት ዓጭም ስክሪኒንግ ንብሉ ማለት። እግልሚ ሐቆ ምን ለዐል 60 ገብአ ዕምርና፣ ወዲባ ሐኪም ናይ ዓጭም እንዳ ገየስና፣ ከፎ ክም ሀለ ለዓጭም ናይና፣ ዲብ ደረጀት ናይ ረቃቀት ሀለ ወለ ይሀላኒ እግል ነአምር ለንወድዩ ፍሑሳት ሀላ። አዜ፣ ያኒ፣ ስክሪኒንግ ልብሎ ብቱ፣ እግል ዲብ ሐኪም እንደ ጌሰስ እግል ልትፈተሽ ብቱ። እግል ልትፈተሽ ብቱ። እንደ ትፈተሻቱ ባዕዴን እግል ተአምሩ ልትቀድር። ሐቆ ዲብ ስብረ በጻሕካ ገድም ሰበርካ ማለት ቱ። ካልኣይ መረት እግል ትሰበር ቱ ለእግል ትራቅብ እምበር፣ ሐተ መረት ሐቆ ሰበርካ ሰበርካ ቱ። አዜ ህቱ ቱ ለዲበ መዳፍዐት ለንብል ለሌነ፣ ዲበ ነበሪት፣ ዲበ ከምረት ለይንስአት፣ ሰጀይር ወይ ትንባክ እብ ጣረት፣ እሊ ከፎ እሊ እንወዲ እንዳፍዑ ማለት። ካሊእ ለዐበ ሄኒ፣ ለአዳም እንደ ትረአ ረቃቀት ዓጭም ክም ብቱ ሐቆ አመርና፣ ወረቃቀት ዓጭም ብካ ሐቆ ትበህላ፣ እግል ልውደዩ ለብቱ መራቀበት ሀላ። ምስላ ንብሉ ለጸሕና ሕና፣ እግል ልሰበር አለቡኒ፣ ምን ስብሮ ለዳፍዕ ማለት ቱ። እግል ልትሓፈዝ ብቱ ምን እግል ልትሓፈዝ ብቱ። አዘ ከፎ ልትሓፈዝ ሐቆ ቤልና፣ ለቤት ለነብር ዲቡ፣ ምን አይ ሓጀት እግል ለሰበብ ለገብእ፣ ለተመጽእ። ከምሰለ ሐበሊት ልግባእ፣ ወመረ ሓምል እግል ልግበእ አለቡኒ ለከድ ቤትከ ለምድርከ። ለምድር ናይለ ቤት፣ ወለ ለምንጻፍ ለንወድዩ ሓምል እግል ልግበእ አለቡኒ፣ ወለ ለንለብሱ እስእን። ያኒ እግል ዲብ ወዳቀት እግል ወዴነ እግል ልግበእ አለቡኒ። ሓጃት ለለዐንቅፍ፣ ለለዐንቅፍ እግል ለሀለ አለቡኒ። እግል ንትሓፈዝ ዲቡ ብና። ካልእ በርሀት እግል ለሀለ ዲቡ ብቱ ለቤት። ዝያዳ በርሀት ሐቆ ሀለ ዲቡ፣ ዝያደ ትርአ ወዝያደ እግል ትውደቅ ኢትቀድርኒ ማለት ቱ። ካልእ ከማን፣ ደዋ ህላ፣ ያኒ ዲብ ለለትሀርግተካ ክም ሰክብ ለወዴካ። እሎም ደዋታት እሎም ሐቆ ነስአ ለነፈር ወረቃቀት ዓጭም ሐቆ ብቱ፣ እግል ልውደቅ ሕሳብ እግል ልውደቅ ብቱ። አየ። ካልእ ከማን ናይ ዕንታት መሽክለት ሐቆ ብቱ፣ ዕንታቱ በአጊድ እግል ልዳወ ብቱ። እግልሚ ሐቆ ይርኤከ እግል ትውደቅ ቱ፣ ሐቆ ወደቅከ ሄኒ እግል ትሰበር ቱ። ክል ዶለተ ናይ ሕክምና ናይ ዕንታቱ እግል ልታብዕ ብእቱ፣ ክል ለገብአ ነፈር ወላ ዐቢመ ኢልግባእ ሐቆ ለገብአት መሽክለት ናይ ዕንታት ህሌት ሕክምና እግል ሊደ ብእቱ። እግል ልውደ ብእቱ። እግል መታብዐትና ተለፎን እግል ነሀቦም። ሓይሳም ወሓይሳት መታብዐት በርናምጅ ገለብ ደሐን ናይ ዮም ምሴት በርናምጅና ክማ እሉ ትሰምዕ ህሌኩም፣ ረቃቀት ዐጽም ወአስባቡ ወገበይ ዳፍዖቱ ወዳወዮቱ ለከስስ ቱ። ጋሻይና ዶክተር ምሕረትአብ የማነ እንደ አተሰልኩም እግል ትሰአሎ ዲብ ኸጥ እግል ንፍታሕ ቱ፣ 12 24 74 እግል እድገመኩም፣ 12 24 74 እንደ እተሰልኩም እግል ትሻርኮ ወእግል ትሰአሎ ትቀድሮ። እግል ነአተላሌ፣ ዐባዩ፣ መስኡልየት ናይ ዐባዩ ለብእቶም ዲብ ዓይለት ዐቢ ሐቆ ሀላ፣ ከፎ እግል ንስደዮም ብነ? ክና እግል ኢልውደቆ፣ መሰለን ዲብ እግል ልትሐጸቦ ኖሶም ለአዳም ምን አዳም እግል ልሕዘ ሰበት ኢለሐዘ፣ ነፍሱ ኖሱ እግል ልርፋዕ ልትጻገም። ላኪን ለምስሉ ሀላ ሄኒ ሚ ትመስል መታብዐት እግል ሊደ ሀላ ይትብል? አዜ ጠብዓን ከምሰለ ለቤልናሁ፣ ዲብ ዐባዪ፣ ክሱሰን ምን ዕምር 70 ወለዐል፣ ለረቃቀት ዓጭም ሀለ ዲብለ በዝሐው ማለት፣ ዲብለ በዝሐ። አዜ ሐቆ ረቃቀት ዓጭም ሀለ ሄኒ፣ እብ ቀሊል እግል ልሰበር ቱ ማለት። እግለ ካልእ ነፈር ለይሰብሩ ሐረከት ወይ ወዲቅ እግል እሎም ረቃቀት ዓጭም ለብቶም ላኪን እግል ልሰበሮ ቀድሮ። አዜ መረ መራዓየት ለሐዙ ወዲብ አይ ሐረከት ናዮም ሄኒ እግል ልትሓፈዝ ዲቦም ብነ። እንደ ልትሐጸቦ ልግብኦ፣ ወላ ዲብ ዐራት እንደ ዲብ አይ እንክር እግል ሊሺኖ እንደ ገይሶ፣ ዲብ ምስተራሕ እንደ ገይሶ፣ ዲብ አይ ሓጀት ወላ እግል ልትሐረኮ እንደ ፈግሮ፣ ናይና መስኡልየቱ ናዮም ለቤት እግሎም ራሐት ክምሰል ተህይቦም ራሐት ለክም ተህይቦም ክም ኢተዓንቅፎም ግን ውደየ ማለት። መስኡልየት ናይለ እግሎም እሊ ዋዲ ለነፈርቱ። ዲብ ምን ውሉድ ትዋልደ ዲብ ውላድካ ህየ ለሓልፍ ተለፎን ግን ንከበት ሰልፍ። ሀሎ። ባጥረት። ተማም፣ ምን ውሉድ ዲብ ዋልደ ለሓልፍ? አዜ እሊ ክምሰለ ለቤልናሁ ምነ አስባብ ኦሮት፣ እብ ክልቀቱ ረቃቀት ዓጭም ለብቱ አዳም ሀላ። እሊ ሄኒ ዲብ፣ ያኒ፣ ዲብ እቡከ፣ ዲብ እምከ እግል ልጽናሕ ቀድር ለረቃቀት ለዓጭም። ዲብከ ሄኒ ልትዐደ ማለት ቱ። ጄኔቲክ ትሊ። ሰበት እሊ፣ ቀደም፣ ምነ ቀደምከ ለህለው ምነ ዐባይ ገሌ ስብሮ ሳደፈ ምን ገብእ ክል ዶለተ። እንታመ ሕሳብከ ግቱብ ደብከ ማለት ቱ። ዲብ ህለ እዘ ዲብ ሰሩ ቀሊል ትንሰበር ሕነ ገሌ ልብለከ፣ ያኒ ዲበ ቤሲ እሙ ልሰበር፣ እቡሁ ልሰበር፣ ሑሁ ልሰበር፣ ገሌ ልሰበር። ለብ ስብሮሲ፣ ኩል ዶል ሳድፎም። አዜ እትሎም ምስል ምን እሎም ዓይለት እሎም ሐቆ ገአካስ ዝያደ እንታ ሕሳብከ ግቱብ ደብከ ወተሐኪም እንደ መጽአከ ግትትረአ ብከ ረቃቀት ዓጭም ጊ ለሀለ ማለት። ተማም፣ ተለፎን ንከበት። ሀሎ። ጸሓይ ባ፣ ላኪን እሊ ናይ ጣት በግልሱ ለሐደይቡ። ሀሎ፣ መን? ሀሎ። መርሐባ። መርሐባ። መን እዩ? ከልቱም። መርሐባ በ። አይወ ዶክተር፣ እግል ሰላ ሐዜኮ ፈዕለን ረቃቀት ዓጭም ሐቀ ሀላ፣ ስብሮ ሀላ ወገሌ ልብል። ላኪን ለባዝሐት ትርእዩ አዳም አዜ ጸዓት ናጥበት ምንዬ፣ ጸዓቼ ሰበሬት ወገሌ ልብል። ላኪን ስብሮ እንደ ረአይ ኢኮን፣ ክም ነጣቤ አው የጸዓቼ ገሌ ልብል። እለ ሄኒ ምን ሚ ቱ ለሰበብ ብዝያደት ናይ ጸዓት በለሐሙም ትርኢ ለአዳም። መጺጸት ናይ ዔጻት። አይወ፣ ብዝያደት መጺጸት ናይ ዔጻት ቡ። እዚ ላ ምስል ረቃቀት ዓጽም ገይስ ተ ሚ ኢኮን ቱ ለሰአልከም? አይወ። ሽኩረን። በስ። መርሐባ። ክምሰል ልሰአል ለጸንሐ፣ መጻጸት ናይ ዓጽም፣ ናይ ዔጻት። ናይ ዔጻት፣ እሻረት ትሊ። እሻረት ናይ ብዙሕ ዓይነት ሕማማት። እዘ ብረቃቀት ዓጽም ለመጽአት ግን ንበል፣ እንቀድር ወለ ኢልግባእ ከማን ቀድር። ግን ሚ ለዔጻት እብ ሐቆ ስብሮ ሀለ ዲቡ በስ ኢኮን ለመጽጽ። ካልእ ህለ አስባባት ናይ ዔጻት ወጃዕ ለለመጽእ። ናይ ነርቭ ነንብልላ፣ ለዓሳብከ። ዓሳብ ናዩ ዲቡ ለመጽእ አስባባት ሀላ። አዘ እብ ረቃቀት ዓጭም ለመጽእ ወጃዕ ናይ ዔጻት ምስሉ ለትርእዩ ካልእ ሓጃት ሀላ። ወጃዕ በስ ኢኮኒ። አዘ ክምሰለ ለቤልናሁ ለነፈር እግል ለናዩ ሄይት ወይ ለናዩ ብጥረቱ። ለብጥረት ናዩ ዲቡ እንደ ለሐጭር መጽእ። ምስል ዕምር አዘ በዲር ረይም ለነአምሩ ነፈር እንደ ለሐጭር መጽእ። አዘ እሊ ዲብ ረቃቀት ናይ ዓጭም ዲበ ናይ ዓጭም ናይ ዔጻት ሰበት ሳደፈ እሊ እንደ ገብእ ገይስ ሀለ ማለት ቱ። ኮምፕሬሽን ንብል እንደ ልጨቀጥ ገይስ ሀለ። ምስሉ አዘ ወጃዕ እግል ልምጸእ ቀድር፣ ካልእ አሻይር እግል ሀለ ቀድር። ላኪን ለበዝሐ አዳም ለሳድፉ መጻጸት ናይ ዔጻት ምስል ረቃቀት ዓጽም ለጻበጣቱ በስ ግን ንበል ኢንቀድርነ። ብዙሕ አስባብ ሀለ። ለመድ ዔጻቼ ሰበረት ሰበት ልብል የምክን ስብሮመ እግል ልግባእ ይቀድር በለ። አይ፣ አስክ እሻዓት እንደ ወዴካ ወይ ካልእ ክምሰል MRI መስል ወዲብ ሐኪም እንደ መጽአ አስክ ይትረአ፣ ምን ዓሳብ እግል ልግባእ ቀድር፣ ምን ካልእ አስባብ እግል ልግባእ ቀድር። አዘ ረቃቀት ዓጽም በስ ግን ነህቡ ኢንቀድርኒ እሊ። አይ። ብለ መናሰበት እላ መጺጸት ናይ ዔጻት ለበቱ ነፈር እግል ሊደያ ለቡ ለእከት ምን ብካ እግል ተሓልፍ። አዘ መጺጸት ናይ ዔጻት ሰበት ብዙሕ አስባብ እቡ እግል ልምጸእ ቀድር። ሐቆ ዔጻትና መጻና እላ ከምሰል ዓድ እንደ ረኤናሁ ትም እንደ ቤልና ናይ ደዋ ናይ መጻጸት እንደ ነስአነ ዲብ ቤትና ግንገሳ ለብናኒ። እንደ መጸነ ዲብ ሐኪም ግንትረአ ብና። እንደ ትረኤነ ሚቱ ለመጽኡ ለአሻይር እሊ እስክ አመርና፣ ሕሳብ ነስ እግል ንውዴ ብና ማለት። እግል ነምሽሽ ምና አለብና። እግል ነምሽሽ ምና አለብና። ተማም። እግል ዐባይ ስብሮ ሳደፈዮም ምን ገብእ፣ ሐኪም ኢቀድሮኒ ለልብል ፈሀም ትርኤ። ወመብዝሖም ዲበ ናይ ዐድ ለዛንዶ ዲቦም ነስኦም። እብለ መናሰበት እለ ዲብ ሐኪም እንደ መጽአ እግል ልዳወ ክምሰል ቀድር፣ ምን ተጅርባትከ እንደ ትበገስከ እግል ተሓልፍ ግልሚ፣ ተለፎን ክንቀበል። ሄሎ፣ ሄሎ። ሄሎ። ሰላም ዓለይኩም። መርሐባ፣ ዓለይኩም ሰላም። አልሐምዱሊላህ። ዶክተር፣ ሐዛልኮ። ትፈደል። እነ ለአደ 8 ሰነት ገለ ወደ፣ ያኒ፣ ውጃዕ መረ ትወደ ዲቤ። መሃይካቱ? እዴ፣ እዴ። አያ። ሽወያ ምን ምገቦ ሓላት ዮም ፈጅር ሕክምና እንደምብሌ። በስ መረ ትወጀዐኒ ወዘስክ ምን ሸغል አብጠረተኒ። ስብራ ለባን? ላ፣ ላ፣ ወላሂ ቀደም 8 ሰነት ገለ ሽወያ ዋድቅ በዐልኮ፣ እዘ ላኪን መረ ውጃዕ በስ አብጠረተኒ ምን ሸغል። ተማም፣ ዶክተር ሰአል? ላ፣ ላ። ኮይስ፣ መርሐባ፣ መርሐባ። ሹክራን። አዘ እዴ ወጀዐኒ ልብል ሀለወ፣ 8 ሰነት ወዴት፣ ስክ ምን ሽቅል አብጠረቱ። እለ ወጀዕ እሊ ምን ስብሮ ወይ ምን ረቃቀት ናይ ዓጭም በስ ለትበገሳት እግል ንበል ኢንቀድርኒ። ሰበት እሊ ዲብ ሐኪም እንደ መጽአ እግል ልትረአ ብቱ። የምክን ስብሮ ምን ገብእ ሚ ወረአ? ስብሮ ምን ገብእ አዘ መሸንካይ ወረአ፣ ለስብሮ እንደ ሐያ ሐቆ ገይስ ከማን ወጃዕ እንደ ለሐድገከ መጽእ። አዘ ምስል ዓሳብ ለጻበጠ እግል ልግበእ ቀድር። አው ብዕድ አስባብ እግል አው ብዕድ አስባብ ከማን እግል ለህለ እግሉ ቀድር። ለሐል አዘ ዲብ ሐኪም መጽአ። አላ፣ ሐኪም መጽአ እግል ልትረአ ብቱ። እስክ ምን ሽቁል በጥር ሐቆ ገብአሲ። ተማም። እላ ዲብ አንበጣ መዓልና ግና አተላለ። ስብሮ ሳደፈዮም ምን ገብእ ዐባይ ዲብ ሐኪም ኢዳውዮነ ሐኪም ኢለሐዬነ ሐኪም እንደ ጌሰ ለልብል ፈሀም ሰበት ልትረአ ዲብ ብዙሕ አካናት፣ አክል አይ እግል ልዳወ ቀድር ኦሮ ዐቢ። አዘ ሚቱ መስሌክ ከልሹም ስብሮ ዲብ ዐባይ ምስ ክምና ነኣይሽ ፈርግ ብቱ። ግልማ ዐቢ ረቃቀት ናይ ዓጭም ብቱ ንብል ሀሌና፣ ወብ ቀሊል እግል ልሰበር ቀድር፣ ሐቆ ረቃቀት ሀላ። አው ዲባ እግል ልሕየ ከማን ወቅት ለሐዜ፣ ወዝያደ መራቀበት ለሐዜ። ላኪን ሰበት ዐባ እግል ከላስ እግል ልሕየ ይቀድርኒ እንደ ቤልና፣ ያኒ እግል ንብጠር ምኑ ይኮኒ። ግልሚ ብዙሕ ዓይነት ናይ ስብሮ ትለላ፣ ለበዝሐ ምኑ ሄኒ ዲብ ሕክምና እንደ መጽአከ እግል ልሕየ ለቀድርቱ፣ ልስነ ለቀድርቱ። አዘ ዐቢ ሰበት ገብአ፣ ሰበራ ከላስ፣ አዘ ምን ዐራቱ ይቀንጽኒ ወእንደ ቤልከ ዲብ ቤት ግሳየት እለ ከለጥቱ። ብዙሕ ለለሐመ ሄኒ ዲብ ዐራት ካራም ለህለው፣ እግል እሎም መስል ረቃቀት ዓጽም እግል ልሳድፎም ሰበት ቀድር። እግሎምመ ምግኒ ደሎም ብና። አዘ ግልሚ ብዙሕ ለኢልትሐረክ ነፈር፣ ከምሰለ ለቤልናሁ ዓጭም እግል ልተርድ ሐቆ ገአ እግል ልትሐረክ ብቱ ለዓጭም። እሎም ወለ ዲበ ዐራት እንደ ህለው፣ ያኒ እብ ቅድረትነ እግል ንውደዩ ለእንቀድር ሐረከት ሀላ። ሳክብ እንደለ ነፈር፣ እደዩ ነሐርኩ፣ እገሩ ነሐርኩ፣ ዲብ እንኩር እንደለ ማለት፣ ምሰል ፊዚዮተራፒ ለንብሉ፣ ሐረከት እግል ንውደስ እንቀድር። አዘ ሰበት ዲብ ዐራት ሀለስ እግል ልትሐረክ ይቀድርኒ ማለት በስ ይኮን። ወዝያደ እግል ጸሓይ ከማን፣ በርህ ጸሓይ ግን በርህ ጸሓይ ክም ረክቡ ግን ውደብና። ተማም። አዘ ዲብ ለርእስ የምክን ፋይሕ እግል ልግባእ ቀድር፣ ግረ ዕላማ እግል ንምጽኦ እንቀድር። ላኪን አዳም ሐኪም ኢዳውዮ እንደ ቤላ ዲብ ስብሮ ለሳደፈዮም ዲብ ቤት ለልትገሰ እቦም አው ዲብ መዛንዳይ ለገይስ እቦም እግሉ ለተሓልፋ ለእከት ምን ተሀለ እግልከ? አዘ ካልእ ርእስ ግን ንትሃገ ብንቀድር፣ ላኪን ከምሰለ ለቤልናሁ፣ ስብሮ ናይ ዓጭም ዲብ ዓቢ ልግበኦ ዲብ ንኡሽ ለለመጽኡ መደረት ኩላህነ ነአምሩ። እግልሚ ሐቆ ሰበረ አዳም እግል ልሽቀ ይቀድርኒ፣ ልትሐረክ ኢቀድርኒ፣ ወጅዕ ህላ፣ ወያኒ እግል ካልእ ነፈር ከማን ጾርት ለገብእ። አዜ ዲብ አይ ወቅት ሐቆ ስብሮ ዲቡ ሸከክና፣ አልአወል ዲብ ሐኪም እንደ መጽአ ሻዐት እግል ልውዴ ቡ ቱ። ሻዐት እንደ ኢትወዴ ዲብ አይ እንክር ስቡር ሀላ፣ ወይ ከፎ ለአሰባብረ ናይ እግል ተአምር ኢትቀድርኒ። አዜ እንደ የምክን ህንኦመ ገብእ። አየ፣ ምን እግል ልግበእ እስክ ተአምር ኢትቀድርኒ። ክሱሰን ዲብ መፋስል ለሳድፍ ስብሮ፣ እት መፋስል ለሳድፍ ስብሮ፣ እብ ሻዐት እንደ ረኤከ እግል ተስንዩ ከማን ክቡድ ቱ። እትሊ መፋስል፣ ክሱሰን ናይ እደይ መፋስል፣ ሕቀት። ሕቀት ዲብ ለሳድፍ፣ ዲብ ብርክ ለሳድፍ። ዲብ እሎም መፋስል ለሳድፍ ስብሮ፣ እብ ክቡድ ቱ። ወዲብ እባሁ ዲብ ስምጨ ህላ ወይ ለአምር እንደ ቤልካ፣ ዲብ ዘናዳይ እንደ ጌስካ፣ ግራሁ ለመጽእ መደረት ሄኒ መረ ዐቢ ቱ። ክማ ነብረ ዲብ አተረዶት ዓጽም ዶር ለብእተ ለቴልካሀ፣ የምክን እግል ዓጽም ለተአረቅቅ ነብረ ህይ ህሌት እበ ዲብል ናይ ክል ምዕል ነብራነ ለእነስኦ እግል ንትሓፈዝ ምነ። ያኒ አዜ ዲብ ሪሰርች ለሀላ ወይ እሊት ሓጀት እሊ፣ ልብሎ ሰሩዘ ከምሰሊ፣ ያኒ ከምሰሊ ኮካ ኮላ፣ ካርቦኔትድ ቢቨሬጅ ለንብሎም ከምሰል ኮካ፣ ፋንታ፣ እግሎም ለልትማሰሎ ረቃቀት ናይ ዓጭም ለመጽኦ ገለ ልብሎ። ላኪን፣ እስከ ዘ እንደ በላዕካሁ ረቃቀት ዓጭም ለለመጽእ ይሀላኒ። ለተአመረ ሓጀት ማለት። አዜ፣ ሕሳብከ ግቲደ ምነ ለብካ ነበር። ላ፣ ላ፣ ሰሉስ ይሀላኒ። ላኪን ኩል ዶል ምን እብል ዲበ ነበሪት ለንበልዑ ምን ኩሉ ለትካወነ እግል ልግበእ ቱ። ምነ ሲክስ ወይ ምነ ስስ ለለው ዓይነት ናይ ኒትረንትስ ወይ ቅዛእ ምን ኩሎም ጽባጥ ለብቱ እግል ልግበእ ቱ። ዝያደ ምነ ኦሮት ሐቆ ናስአከ ወለ ኦሮት ሐቆ አንቀስከ ናይ ግድን ቱ። ነቁስ ሐቆ ሀላ መሻክል እግል ልምጸእ ወለ ዝያደት ሐቆ ሀላ ምነ ኦሮት ምነ ዛየድከ ምነ ኦሮት ሐቆ አንቀስከ ማለት ቱ። ዲብ፣ እምበል ዳቁስ ለጠለቃይ በህለት ዕምር ውላድ እንደ አትመመያ ሔድ ለበጥረ ምነን። ዲብ ዕምር ውልደት ለሀለየ ህዬ ረቃቀት ዓጽም እግል ልሳድፈን ቀድር። ሳድፈን። እሊ ከማን እብታይ ሳድፈን ዝያደ ምስሌኪ። ዲብ ወቅት ዕምስና ሳድፍ ለረቃቀት ናይ ዓጽም። እግልሚ፣ ከምሰለ ለቤልናሁ ለሚነራል ወይ ለካልሽም ወፎስፎረስ ካልእ ነፈር ሰበት ጻውረት ህሌት ወለዐበ ሰበት ህለ ለትከብደ ለህለ ለትከብደ ለህላ፣ ዝያደ ዘ ናይ ክልኦት ነፈር ግትንሰእ ብተ ማለት ዲበ ነበሪት። እግልሚ ሐቆ ኢነሰአት ምነ እግል ልንሰአት ህቱ ለዐበ ለህላ ዲብ ከብደ ለህላ። ካልእ ዝያደ ሄኒ ምዶል ለሳድፍ ረቃቀት ናይ ዓጽም ዲብ ውላድ አንሳት እንደ ዲብ ተጠበ። ዲብ ተጠበ። ዲብ ተጠበ ሄኒ፣ እግልሚ ጽብጠት ተጸብጥ ናይ ካልሽም ወፎስፎረስ ዝያደ ብቱ ሐሊብ ጠቢዒየን፣ አዜ ዝያደ እግል ከምሰሉ ግትንሰእ ብታ። ዓምሳት ወለተጠበ ዝያድ ካልሲም ለተሐዝያ። ዝያድ ካልሲም ለተሐዝያ። እሉ ኢረክበት ምን ገብእ ህዬ ረቃቀት ዓጽም ሳድፋ። እግል ሳድፋት። እብ በረ ለልትነሰእ ደዋ ህዬ እክልኤ ዲበ አተረዶት ለዓጽም እግል ልስደ ቀድር። የምክን ዲብ ከላዊመ መደረት ወደ ሰበት ልትበህል። አዘ ከምሰለ ለቤናሁ ገለ ገለ ደዋታት ህላ እግል ዝያደ እግል ረቃቀት ዓጽም እግል ለምጽእ ለቀድር። ምሰል ከረ ፕሬድኒሶሎን ለንብሉ፣ እግል ናይ መፋስል ወጃዕ ለነህይቡ ደዋታት ሀላ። አዘ እግል ረዪም ወቅት ሐቆ ነሰእካሁ፣ ናይ መደረት ብቱ፣ ክምሰለ ዲብ ከላዊ ወዲብ ካልእ መደረት እግል ለምጽእ ለቀድር፣ እግለ ዓጭም ከማን ለተጸብጥ ናይ ካልሽም ወፎስፎረስ እግል ለንቅስ ለቀድር ሐቆ ገብአ፣ ረቃቀት ናይ ዓጭም እግል ለምጽእ ቱ ማለት። ሰበት እሊ ዲብ እመን መሰለን ደዋ ልነሰእ ሐቆ ገብአካ፣ ክምነ ናይ ካልሲም፣ ዲብ ከላዊ እመን ለአመጽእ ለልበህል ሀላ። አማን ቱ እሊ ወክምሰሉ እንደ ፈርሀነ ህዬ እግል ንእዘም ምኑ ብነ። አዘ ለደዋ ኩሉ ወቅት ምህለ መስሌኪ ከልሹም መንፈዓት ብቱ ወመደረት ብቱ ደዋ። ለመንፈዓቱ ዝያድ ምነ መደረቱ ሐቆ ገብአቱ ሄኒ ለደዋ እብ ሐኪም ልትንስኡ ክም ብከ ለለስእለካ። ሰበት እሊ፣ ሳክት እግል ንንሰእ ለብናኒ ደዋ። እብ ሐኪም እግል ንትአዘዝ ብቱ ወይ እግል ለስእለና ብቱ ለሐኪም እግል ንንስኡ። ምን ከደን ለትለአከ ዲብና አድዌት እግል ንንሰእ አለብናኒ። አለብናኒ። ዲብ ደንጎበ 4 ደቂቀት ሀለያ እግልና። እንደ ኢትብላ እግል ትሕለፍ ለኢተሐዜ ልእከት ምን ተህለክ? አዘ ከምሰለ ለቤልናሁ ጠብዓን ለረቃቀት ዓጭም ክል ወቅት ለሳድፍ ቱ ወዲብ ምስል ዕምር ለመጽእ ቱ። አዘ ዲባ መሓፈዘት ግኑደይ ለብና ክሱሰን ዐበይ ምስልና ለልትራዐው ሐቆ ሀለው ገብአው፣ ዝያድ እግል ሕሳብነ እግል ንንሰእ ብነ። እግልሚ ሐቆ ሰበረው ዝያደ ሐቆ ሰበረ ለመጽእ ለለ መሻክል ለዐቤ። እግለ ስብሮ ከፎ እንደ ወዴካ እንደ ኢሳድፍ ከፎ ተበጥሩ ወይ ከፎ ከርዑ ማለት ቱ። አዘ ምስል ዐበይ አቡነ ልግባእ ብዕብና ወይ ምስልነ ለነብር፣ እሎም ዝያደ እግል ሕሳብነ እግል ንንሰእ ብና። ሐቆ ሰበረው ሄኒ በአጊድ እብ ሻፍግ ዲብ ሕክምነ እንደ ገየስና እብ እሊ እግል ልትሀየቦ ብቶም። እብ ሻፍግ መራዐየት ናይ ሐኪም እግል ልርከቦ ብቶም። ካልእ ከማን እባ ካልእ ጀሀት ዲብ ነኣይሽ፣ በዚ ዲብ ኤርትርያ ከምሰለ ለቤልናሁ ጸሓይ ሀላ። ጸሓይሲ ግሩሽ ይደፍዕ እግሉ ወላ አይ ሓጀት ኢልሐዜኒ። አዘ ቫይታሚን ዲ ምን ጸሓይ ቱ ለንረክቡ። አዘ አዳም ለዓጭም ናዩ ምን ንኡሽ እንዳላ እብ ግሩም ሐቆ አባና፣ ያኒ ምን ኩሉ ጽበጥ ለብቱ ነብረ እንደ ነሲእ ሐቆ ዐባ፣ ወእግል ጸሓይ ወእግል ኩሉ ግለ ዓጭም እግል ልተርድ ለለትሐዝዮ ሓጃት እንደ ንወዲ ሐቆ ዐቤናሁ፣ ለቦን ማስ ለንብሉ ወይ ለግለ ዓጭም ለለትሐዘ ተራደት ሰበት ግሩም ተጸብጥ ጸንሕ እግሉ፣ ዝያደ ምን ረቃቀት ዓጭም ኢሳድፉን ክም ዐበ ለዕምር እንደ ወስክ ሐቆ ገይሰ ማለት። ሰበት እሊ፣ ምን ንኡሽ እንደላ ዝያዳ እንደ መራዓየት እንደ በኔና ግና እንደ በኔና ግና ዓቢ ብና ግራሁ ዲብ ክም ዐበ ሄኒ ለቤልናሁ ማለት። እዚ ምነ ንእሹ ሐቆ ጸሓይ ካፍየት ኢረክብ ገብአ ላመ ዓጽሙ ረቂቅ ዲብ እንቱ ለዐበ። ረቂቅ ዲብ እንቱ ለዐበ። ሜዛን ህዬ ተእሲር ብቱ፣ ሜዛን ከባደት ናይ ነፍስና። አዘ ምና ሰበብ ከምሰላ ለቤልናሁ ለነፈር ሐቆ ለናዩ ቦዲ ዌይት ወይ ለሜዛን ሐቆ ገዚፍ ሐቆ ገብአ። ላላ ሐቆ ቅንጩብ ገብአ። ሐቆ ቅንጩብ ገብአ ዝያደ እግል ስብሮ እለ ገብአት። ቀሊል ልሰበር ማለት። አያ። ተማም። አያ። ሰበት እሊ ነብራና ወሐረከትና ወሜዛንና እንደ ዐቀብነ ዓጭምና ነተርድ እግል ኒበል እንቀድር። አያ። ተማም። ሓይሳም ወሓይሳት መተንሴት ወመተቅብለት በርናምጅ ገለብ ደሓን ናይ ዮም ምሴት በርናምጅና ዲብላ እንደ አትማምነ ንሳረሕ ምንኩም ህሌና። ደሓን መየው።